ସମ୍ବଲପୁରୀ ଲାଙ୍ଗୁଏଜରେ ଯୋଉ ତାକୁ ଡବ୍ କରାଗଲା, ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ। ହଇରେ, ତୋକେ କିଏ ଡାକଲା ଇ ବିଷୟନେ ବାର୍ତ୍ତାଲାପ କରବାର ଲାଗି? ତୋର ଅକାତ ଅଛି କାଁ ଇ ବିଷୟନେ କହବାର ବି? ବୁଲସିଟ୍ ନନସେନ୍ସ ଜିନିଷ। ହଁ, ନନସେନ୍ସ ଜିନିଷ। ଇତାର ସେ ଇନଷ୍ଟାଗ୍ରାମ ରିଲ୍ସ ଗୁଟେ ଚଲା ତ। ଲାଲ ଶାଢ଼ୀ ପିନ୍ଧି ଆଇବୁ ବେଲେ ଦିଲ ଗର୍ଜି ଯିବା। ବୁଲସିଟ୍ ଲାଗ୍ସି ପରେ ବୋ, ଆମର ସମ୍ବଲପୁରୀ ଭାଷା ତମକେ ମୋଭି। ରିଲ୍ କାଏଁ ଯେ ବନଉଛୁ? बात तो सही है। ଆଜି ସମ୍ବଲପୁରୀ ଲାଙ୍ଗୁଏଜ ଡବ୍ ହେଲା, କାଲି ବ୍ରହ୍ମପୁରୀ ଲାଙ୍ଗୁଏଜ, ଆପଣ ବ୍ରହ୍ମପୁରୀ ଗୋଟେ ଲାଙ୍ଗୁଏଜ ଡବ୍ କରିବେ। ଆମେ କାଏଁଟା ଖାଇମୁ, ଆମେ କେନ୍ତିକି ଯିମୁ, ଆମେ କାହାକେ କାମ ମାଗି ଯିମୁ, ଆମର ପେଟ୍ ଆମେ କେନ୍ତା ପୋଷମୁ, ଏଟା ଚିନ୍ତା ଧରଲା ନାକି? ଏବେ ସମ୍ବଲପୁରୀ ଲାଙ୍ଗୁଏଜ ନେ ଡବ୍ ହେଲା ଯେ ତମରଟା ଫାଟୁଛି, ବ୍ରହ୍ମପୁର ଲାଙ୍ଗୁଏଜ ନେ ଯଦି ଡବିଂ ହବା ତମରଟା ଆର୍ ଫାଟବା, ତାପରେ କୋରାପୁଟିଆ ଲାଙ୍ଗୁଏଜ ନେ ଯେତେବେଳେ ଡବିଂ ହବା ତାପରେ ତ ବୋଧେ ଓଡ଼ିଶା ଛାଡ଼ବ। ତାହେଲେ ଓଡ଼ିଶା ରହିଲା କୁଆଡୁ? ଓଡ଼ିଶା ରହିଲା କୁଆଡୁ? ଆମେ ପଶ୍ଚିମ ଓଡ଼ିଶା, ଆମେ ଓଡ଼ିଶାର କି? ଆମେ ଓଡ଼ିଶାର, ହେଲା, ଆମେ ଓଡ଼ିଶାର। ଇଟା ଯେନ୍ ଭଲସେ ଦେଖ, କାଁ ବୋଲେ ଲେଖା ହେଇଛେ, ପଶ୍ଚିମ ଓଡ଼ିଶାର କେନ୍ସି କଲାକାରକେ ଆମର ପୂର୍ବ ଓଡ଼ିଶା, ଆମର ସିନେମାନେ, ଓଡ଼ିଆ ସିନେମାନେ କାମ ନାଇଁ ଦିଆଯାଏ। ତ ଇଟା କାଁ ହେଲା, କାଁ ଲେଖୁଛ ଇଟା? କିଏ ଲେଖିଛନ୍? ଆମର ପଶ୍ଚିମ ଓଡ଼ିଶାର ଲୋକ ଲେଖିଛନ୍ କି କିଏ ଲେଖିଛେ ଇଟା? କି ତୋର ମାମୁ ଲେଖିଛେ ଏଟା? क्या बोला तूने? କି ତୋର ମାମୁ ଲେଖିଛେ ଏଟା? ମୋର ନାଁ ରୂପଶ୍ରୀ। अच्छा। ମୋର ନାଁ ରୂପଶ୍ରୀ। ମୋ ଘରେ ଗୋଟେ ଡାକ ନାଁ ଅଲଗା ଅଛି। ହଁ, ହଁ, ବେସ୍, ଏବେ ହେଟା କହ। ମୋର୍ ନାଁ ଇ ନାଁ, ହଗସି ଅଲଗା ଷ୍ଟାଇଲ ନେ, ଖାଇସି ଅଲଗା ଷ୍ଟାଇଲ ନେ, ବୁଲସି ଅଲଗା ଷ୍ଟାଇଲ ନେ। ତୋକେ ଫିର୍ ଥରେ ପଚରଉଛେଁ, ତୋକେ କିଏ ଡାକଲା ଇନା ବାର୍ତ୍ତାଲାପ କରବାର ଲାଗି? ମତେ ଘରେ ସମସ୍ତେ ସେଇ ନାଁରେ ଡାକିବେ, ତା ମାନେ ନୁହେଁ ଯେ ମୋର ପ୍ରଫେସନରେ ମତେ ସମସ୍ତେ ସେଇ ନାଁରେ ଡାକିବେ। ଏ ବୁଆ, ତମର ତ ବ୍ରାଣ୍ଡ ନେମ ଥିବା କି ତମକେ ଡାକୁଥିବେ ଲୋ, "रानी साहब पधार रहे हैं" ବୋଲୁଥିବେ। ଏନ୍ତା ବୋଲସନ୍ କି? बड़ा हरामी हो बेटा। ଓଡ଼ିଆ ଇଣ୍ଡଷ୍ଟ୍ରିର ଲାଙ୍ଗୁଏଜ ହେଲା ଓଡ଼ିଆ। ବୟା ବଇ ହଉଛୁ କି? ବୋଲେ ତୋକେ ଆମର ସମ୍ବଲପୁରୀ ତେଲୁଗୁ ଲାଙ୍ଗୁଏଜ ପୁରା ଲାଗୁଛେ କି? ନାଇଁ, ଆମର ସମ୍ବଲପୁରୀ ଲାଙ୍ଗୁଏଜ ତୋକେ ତେଲୁଗୁ ଲାଙ୍ଗୁଏଜ ପୁରା ଲାଗୁଛେ କି? ଲାଗୁ ବି ଥିବା। କାନେ ଟିକେ ତେଲ ଦେ ରେ ନନୀ। ତମ ଲାଙ୍ଗୁଏଜ ତମେ ମାନେ କଣ ସମ୍ବଲପୁର ଲୋକ ଓଡ଼ିଆ ବୁଝି ପାରୁନାହାନ୍ତି? ନାଇଁ ବୁଝି ପାରବାର ବୋ, ନାଇଁ ବୁଝି ପାରବାର। ତମର ତେଲୁଗୁ ନେ କଥା ହଉଛ କି ନାଇଁ? ଓଡ଼ିଆ ନେ କଥା ହିଅ, ତାପରେ ବୁଝମୁ। इतने तेजस्वी लोग हैं हमारे पास। ଆରେ ବୁଝି ଯଦି ନାଇଁ ପାରତୁ ବେଲେ ଦେଖତୁ କି ମୁଭି, ଓଡ଼ିଆ ମୁଭି? ନାଇଁ ଦେଖତୁ କି? ମକେ ଲାଗୁଛେ ତୋକେ ଫୁକା ଝୋଡ଼ା ଟିକେ ଲାଗବା। ତାଙ୍କୁ ଟୋଟାଲି ସମ୍ବଲପୁର ଲୋକମାନେ ବୋକା ବୋଲି ଏଇଭଳିଆ ଲୋକଙ୍କୁ ବିଶ୍ୱାସ କରି ଚାଲିଛନ୍ତି। ବୋକା ବୋଲି ଦେଲୁ କି? ତୁଇ ଗୋଟେ କିଏ? ତୁଇ ଗୋଟେ କିଏ? ଆମର ପଶ୍ଚିମ ଓଡ଼ିଶାର ତୁଇ କିଏ ରେ? ପଶିଛୁ ଆମକେ? କାଏଁ କରିଛୁ ଯେ ଆମକେ ବୋକା ବୋଲି ଦେବୁ? ଯେନ୍ ମୁଭି ବାହାରଲା, ଯେନ୍ଟା ସମ୍ବଲପୁରୀ ଲାଙ୍ଗୁଏଜ ନେ ଡବିଂ ହେଲା, ଯେ ଆମେ କାଁ ବୋକା? ହେଁ? ଆମେ ପାଗଲ? କିଛି ଆମକେ ଦିମାଗ ନାଇଁ ନା? ତୋକେ ଦିମାଗ ଅଛି? ଘୁଷୁରୀ ଚରେଇ, ସରି, ଛେଲ୍ ଚରେଇ। झूठ बोलो, बार बार झूठ बोलो। ଆଚ୍ଛା ଭାଇ ମାନେ, ତମେମାନେ ତ ଜାନିଥିବ କି ଏବେ ମଝିନେ ଜଷ୍ଟ ଇ 2-4 ଦିନ ଆଗରୁ ଯୋଗେଶ ଯୋଜୋ ଦା ହଉଛେ, ତାଙ୍କର ଚ୍ୟାନେଲ ଲାଇଭ୍ ଆସିଥିଲେ, ମୁଇଁ ଭିଡିଓ ବି ବନେଇଥିଲି। ଯଦି ନାଇଁ ଦେଖଲା ତ ଭିଡିଓ ଅପଲୋଡ ହବା ଆଗରୁ ଯେନ୍ ଭିଡିଓ ଅପଲୋଡ ହେଇଛେ ସେ ଭିଡିଓ ତମେ ଦେଖିଦେବ, ଜାନିଦେବ, ହେଲା। ତ ତାଙ୍କର ଚ୍ୟାନେଲ ଲାଇଭ୍ ଆସିଥିଲେ ଭାଇ, ସେନ କହିଥିଲେ କି ଜିତୁ ରାଉତ ବୋଲି ଗୋଟେ କେନ୍ସି ଗୋଟେ ଭକୁଆ ଗୋଟେ ଅଛେ, ହେଲା, କାଣା କରସି ହୋ, କ୍ୟାମେରାମ୍ୟାନ ହଉ କି ଯାହା ବି ଗୋଟେ କିଏ ଗୋଟେ ଅଛେ, ସେ ହଉଛେ ପୋଷ୍ଟ କରିଥିଲା, ହେଲା। ସେ ପୋଷ୍ଟ କରିଥିଲା କି କେନ୍ସି ପଶ୍ଚିମ ଓଡ଼ିଶାର କଲାକାରକେ ଆମର ଓଡ଼ିଆ ଇଣ୍ଡଷ୍ଟ୍ରି ନେ କାମ ନାଇଁ ଦିଆଯାଉ। ତ ସେଟାକେ ନେଇକିନା ଯୋଗେଶ ଯୋଜୋ ଦା ହଉଛେ ଭିଡିଓ ବନେଇଥିଲେ, ଲାଇଭ୍ ଆସିକିନା ଭାଇ ସେଟାକେ କ୍ଲିୟର କରିଥିଲେ। ହେଲେ କେତେଟା ଗାଣ୍ଡୁ ଅଛନ୍, ଯୋଗେଶ ଯୋଜୋ ଦା ଲାଇଭ୍ ଆସିକରି କେନ୍ସି କଥାକେ, କେନ୍ କଥାକେ ସେମାନେ ପଏଣ୍ଟ କେ କହିଛନ୍, ଶଲା ସେ ଗାଣ୍ଡୁ ମାନେ ଆସିକିନା କେନ୍ କେନ୍ କଥାକେ କହୁଛନ୍। ପହଲା ଭିଡିଓ ଦେଖ, ସେ ମୂର୍ଖର ପହଲା ଭିଡିଓ କେ ଦେଖ। ତୋ ଗାଣ୍ଡରେ ଯଦି ଦମ ଅଛି ମଣିଷ ଛୁଆ, ତୁ ମଣିଷ ଛୁଆ, ତୋ ଗାଣ୍ଡରେ ଦମ ଅଛି ଅଣ୍ଡ୍ରି ପୁଅ, ଆ ସାମ୍ନା କରିବା। ନାଇଁ, ଇଟା ମାତୃଭାଷା କେଁ? ଇଟା ତୋର ମାତୃଭାଷା? ମାତୃଭାଷା ଏନ୍ତାର କଥା ହେସୁ କେଁ? हमारे यहाँ ऐसा ही होता है। ଆମେ ଯେନ୍ ହୁରା ହୁରସୁ କି ନାଇଁ, ତୋର କାନ ଫାଟି ଯିବା। ବୁଝଲୁ ତ? ଏକରେ ତ ମଦ ପିଛୁ, ଆର୍ ତୋକେ ଯେନ୍ କ୍ୟାମେରା ବାଲା, ଯେନ୍ ନ୍ୟୁଜ ବାଲା, ଯେନ୍ ଚ୍ୟାନେଲ ବାଲା, ତାକେ ଲାଜ ନାଇଁ ରେ। ତୋର ସାମନା ନେ ଆସିକିନା କ୍ୟାମେରା ଧରିକି ଠିଆ ଉଠିଛେ, ମଦୁଆର ଓପିନିଅନ ନଉଛେ। ଲାଜ ଖଣା ଲାଗତା ବୋ ତମନକେ। ଆରେ ଜୋଜୋ, ତତେ ଓପନ ଚ୍ୟାଲେଞ୍ଜ କରୁଛି। ଏ ବୁଢା, ହେ ଯେନ୍ ଡାୟଲଗ ନାଇଁ ମାରୁଛି କେଁ, ଓଡ଼ିଆ ଡାୟଲଗ ବଢିଆ ଥିଲା ହେଲା। ଡାୟଲଗ ପୁରା କଡା ଥିଲା ରେ, କଡା ଥିଲା, ଅପେରା ଫପେରା ନେ ଯା। ହେଲେ ତୁଇ ଯେନ୍ ଚ୍ୟାଲେଞ୍ଜ ର କଥା କହିଲୁ, ଯୋଗେଶ ଜୋଜୋକେ ତୋକେ ଦର୍ଶନ କରବାର ଲାଗି ୱେଟ କରବା ପଡବା। ତୁଇ କିଏ ବୋ? ତୁଇ କିଏ ଯେ ଚ୍ୟାଲେଞ୍ଜ ଦଉଛୁ? ଓପନ ଚ୍ୟାଲେଞ୍ଜ ଦଉଛେଁ ବୋଲସି। ନିଶା ଛାଡ଼ଲା ବେଲେ ତାପରେ ଭିଡିଓ କରବୁ ବୋ। ନିଶା ନ। କଣ କହୁଥିଲୁ? ମୁଁ 50,000 ଲକ୍ଷେ ଟଙ୍କା କମଉଥିଲି, ଆବେ, ତତେ କିଏ ଚିହ୍ନି ନାହାନ୍ତି। କଥା ଗୋଟେ କହିବି କି ବୁଢା, ତୁଇ ଯେନ୍ କଥାଟା କହିଲୁ କି ତୋକେ କେହି ଚିହ୍ନି ନାହାନ୍ତି, ତାର ୟୁଟ୍ୟୁବ ଚ୍ୟାନେଲ ଯାଇକିନା ସର୍ଚ୍ଚ କରବୁ, ଜୋଜୋ J5 production ବୋଲିକିନା, 1.8 ମିଲିୟନ ୟୁଟ୍ୟୁବ ନେ ସବସ୍କ୍ରାଇବର୍ସ ଅଛନ୍। ତୋକେ କେନ୍ କୁକୁର ଚିହ୍ନିଛି? म्यूजिक। ଅନୁଭବ ମହାନ୍ତିର ତୁ ପାଦ ଆଙ୍ଗୁଠିରେ ଯୋଉ ବାଳଟା ଉଠିଥାଏ, ତୁ ସେଇଆକୁ ସରି ହବୁ? ହଏ ରେ ବାବୁ, କେତେ କଥା କହବ ରେ, କେତେ କଥା କହବ? ମୁହଁ ନେ ଟିକେ ଲାଜ ସରମ ଅଛେ କି ନାଇଁ ତମମାନକେ? କି ମାଲ ଟିକେ ମାରି ଦି କରି ଆସିକିନା ଯାହା ପାରଲେ ସେଟା କହି ଦଉଛ ଆମର ପଶ୍ଚିମ ଓଡ଼ିଶାର କଳାକାର ମାନେ। ଇ 18 ଲାଖ ସବସ୍କ୍ରାଇବର ୟୁଟ୍ୟୁବ ନେ ସୁଖେ ସୁଖେ ନାଇଁ ହେଲା, ଲୋକକେ ଏଣ୍ଟରଟେନମେଣ୍ଟ କରି ପାରୁଛନ୍ ବୋଲି କରି। ତୁଇ କାଣା କହୁଛୁ? ଅନୁଭବର ପାଦର ଆଙ୍ଠିର ବାଲର ସମାନ ନାଇଁ ହିଏ। ହଏ, ଅନୁଭବର ବାଲ ଯେନ୍ ପାଦର ବାଲ ଅଛେ କି ନାଇଁ, କରୋଡ଼ କରୋଡ଼ ଟଙ୍କା ସମାନ ନାଇଁ ହେଇପାରେ। ଆଉ ଆମର ଯୋଗେଶ ଯୋଜୋ ଦା କେନ୍ଟା, କେନ୍ସି ଲୋକ ବି ନାଇଁ ଭାବନ୍ କି ମୁଇଁ କାହାର ଗୋଡ଼ର ବାଲ ସାଙ୍ଗେ ତୁଳନା କରି ଯିମି। ତୁଇ ତୁଲି ହ ଯା, ତୁଇ ଯା ତୁଲି ହେବୁ, ଘରକେ ଯା। ତତେ କିଏ ଖୋସାମତ କରୁଥିଲା ଓଡ଼ିଆ ଇଣ୍ଡଷ୍ଟ୍ରିକି ଆସି କାମ କରିବା ପାଇଁ? ବାହାର ଲାଗି ତମର ଦିଲର କଥା ବୋଲୁଛେ। ତୋକେ କିଏ ଖୁସାମତ କରୁଥିଲା କି ଆମର ଓଡ଼ିଆ ଇଣ୍ଡଷ୍ଟ୍ରିକେ ଆସିକିନା କାମ କରବାର ଲାଗି? କେନ୍ତି କି ଓଡ଼ିଆ ଇଣ୍ଡଷ୍ଟ୍ରିକେ ଆସିକିନା କାମ କରବାର ଲାଗି? ବୋଇଲେ ଆମେ ଓଡ଼ିଆ ଲୋକ ନାଇଁ ସେ? ହେଁ? ତମର ଯେନ୍ ଯୋଗେଶ ଦା ନାଇଁ କହିଲେ କେଁ? ତମର ବୁଆ ମା ଯୌତୁକ ନାଇଁ ଆନିଛନ୍ କି? ତମର ବୁଆ ମା ମାନେ ଯୌତୁକ ନାଇଁ ଆନିଥିବେ ଓଡ଼ିଆ ଇଣ୍ଡଷ୍ଟ୍ରି, ବୁଝଲୁ? ଆମର ଓଡ଼ିଆ ଇଣ୍ଡଷ୍ଟ୍ରିକେ ତୋକେ କିଏ ଖୁସାମତ କରୁଥିଲା କି? ତୋକେ କିଏ ଖୁସାମତ କରୁଥିଲା କି ତୁଇ ଆସଲୁ? ହେନ୍ତା ପୁରା କଥା କହୁଛ ତୁ। ଇଟା ଯୋଗେଶ ଯୋଜୋକେ ନାଇଁ କହବାର୍, ଇଟା ଆମର ପଶ୍ଚିମ ଓଡ଼ିଶାର ଯେନ୍ସି ବି କଳାକାର, ସେଟା ସିଙ୍ଗର ହଉ, କମେଡିଆନ ହଉ, ଆକ୍ଟର ହଉ, ଡାନ୍ସର ହଉ, କେନ୍ସି ବି ଗୁଟେ କଳାକାରକେ ଇଟା ଅପମାନ ସାଙ୍ଗେ ସମାନ, ବୁଝଲୁ ତୁ? ଆରେ ମୁଇଁ ତମରକେ କାଣା କହେମି, ତମେ ମାନେ ଭାବି ହିଁ ଦିଛ, ତମେ ମାନେ ଭାବି ଦିଛ କି କଟକ, ପୁରୀ, ଭୁବନେଶ୍ୱର ଯେନ୍ ଏରିଆ ନାଇଁ ଅଛେ କେ ତମର ପୂର୍ବ ଓଡ଼ିଶା, ତ ତମର ସେଟା ହିଁ ତମର ଓଡ଼ିଆ ଇଣ୍ଡଷ୍ଟ୍ରି, ବୁଝଲ କି ନାଇଁ? ଇରୁ ଆମେ ତମକେ କାମ କରି ଯାଉଛୁଁ। ଚେନ୍ନାଇ, ତାମିଲନାଡୁ ତମମାନେ ଅଛ ହୋ, ଇରୁ ଆମେ ଲେବର ରେ ତମର ହେନ କାମ କରି ଯିମୁ। ଆଜ୍ଞା କାମ ଦିଅ ବେଲେ କାମ ଦେବ, 200-400 ଦେବ, ଆରେ ନିକଲାବ ବେଲେ ନିକଲେ ଦେବ ନା କେଁ? ତମକୁ ହେନ୍ତା ଲାଗୁଛେ? ଓଡ଼ିଶା ତମର କାଣା ବୁଆ ମା ବିହା ନା ଯୌତୁକ ନା ଆନଲାଟା କେଁ? ରାଇଟ କଥା କହିଥିଲେ ବୋ ଯୋଗେଶ ଯୋଜୋ ଦା ଲାଇଭ ନେ, ହେତିଲା ତ ତମର ସବକର ଫାଟୁଛେ। କାଁ ଯେ ଫାଟୁଛେ? ରିଅଲ କଥା, ପଏଣ୍ଟ କଥା କହେଲା କେ ତ ବୋ ଜଲନ ହଉଛେ। ଯୋଗେଶ ଦା କାଣା ଆସିକିନା କହେଲା, ତୁଇ କାଁଟା ଆସିକିନା କହୁଛୁ ବୋ ଭିଡିଓ? ତୁଇ କେନ୍ତା ଦିଶୁଛୁ, ତୁଇ ଏତ୍କି କାଁ ମାଗଲୁ, ତୁଇ ଅନୁଭବର ବାଲ ସମାନ ନାଇଁ ହେଉନା, ତୁଇ ଇ ସମାନ ନାଇଁ ହେଉନା, ତୁଇ କିଏ? ନାଇଁ, ତୁଇ କିଏ ହୋ? କମେଣ୍ଟ ନେ ଲେଖିଦେ ମୁଇଁ କୁକୁର ବଲି କରି। ଭୋକୁଆ ବେଡ଼ା ମାନେ ଗାଣ୍ଡୁ ନି ତ କାଣା କାଣା କଥା ମାନେ କହୁଛନ୍। ଶଲା ଯାକେ ଆମେ ନିକେ ଭଲ ପାଇ କରି, ଯାକେ ଆମେ ଆମର୍ ପଶ୍ଚିମ ଓଡ଼ିଶାର କାଣା ଓଡ଼ିଶାର ଲୋକକେ ବି ଫୁଲ ସପୋର୍ଟ ଆମେ କରୁଛୁ, ଓଡ଼ିଆ ମୁଭି ଦେଖୁଛୁ। ଶଲା ଆମେ ତ ଏତ୍କି କଥା ଭାବବାର୍ ନାଇଁ, ତମମାନେ ଏତ୍କି କଥା ଭାବି ଦଉଛ। ଦେଖନୁ ଆମର କଳାକାର ମନକେ ନେଇକିନା, ହେଁ? ଆର୍ ଆମର କଳାକାର, ଆମର ଇଣ୍ଡଷ୍ଟ୍ରି ତମମାନେ ଏକ୍ସଟ୍ରା, ତମମାନେ ନିଜେ ହିଁ ଭାବି ଦଉଛ ଆମର ଇଣ୍ଡଷ୍ଟ୍ରି ଅଲଗା, ଆମର ପଶ୍ଚିମ ଓଡ଼ିଶାର ଇଣ୍ଡଷ୍ଟ୍ରି ଏକ୍ସଟ୍ରା ଅଛି, ତମର ଏକ୍ସଟ୍ରା ଅଛି, ତମର ସୋଚ ହେନ୍ତା ହିଁ ଅଛି ଏବେ ବି। ସେଥିର୍ଲାଗି ତ କହିପାରୁଛ ବୋ କି ତମନକେ କିଏ ଗୋସ୍ତ ଗୋସ୍ତ କରୁଛେ କି, ତମନକେ କିଏ ଖୁସାମତ କରୁଛେ କି ଆସବାର ଲାଗି ଓଡ଼ିଆ ଇଣ୍ଡଷ୍ଟ୍ରିକେ, ମତଲବ ଆମେ ଓଡ଼ିଶାର ଲୋକ ନାଇଁ ସେ। ତମେ ସେଟା ଦେଖାବାର ଲାଗି ଚାହୁଁଛ ତ କି ଆମେ ଓଡ଼ିଶାର ଲୋକ ନାଇଁ ସେ। ହେଥିର୍ଲାଗି ତ ସବେ ଦାବି କରୁଛନ୍, ସବକେ ହେନ୍ତା ହେଥିର୍ଲାଗି ମାଇଣ୍ଡ ହଉଛେ କି ଆମର କୋଶଲ ରାଜ୍ୟ ହବାର କଥା। ଆମକେ କିଛି ପ୍ରୋବ୍ଲେମ ନାଇଁ ନା, ଓଡ଼ିଶା ଗୁଟେ ଥାଉ, ସେଥିନା ବି ଆମକେ କିଛି ପ୍ରୋବ୍ଲେମ ନାଇଁ ନା। ଆଉ ଯଦି ଓଡ଼ିଶା ଦୁଇ ବି ଭାଗ ବି ଯଦି ହବା କି ନାଇଁ, ସେଥିନା ବି ଆମକେ କିଛି ପ୍ରୋବ୍ଲେମ ନାଇଁ। ଇ ଟପିକ ନା ଭିଡିଓ ବିଲକୁଲ ବି ନାଇଁ ବନା ହେ ମୁଇଁ। ଆଉ କିଏ ବି ନାଇଁ କହବ କି ରୋଷ୍ଟ ଭିଡିଓ ବନାଅ, ରୋଷ୍ଟ ଭିଡିଓ ବନାଅ। ଏନ୍ତା କୁକୁର ମନକେ ଜବାବ ଦିକିନା ଭାଇ ନିଜର ଟାଇମ ୱେଷ୍ଟ, ବୁଝଲ କି ନାଇଁ? ନିଜର ଟାଇମ ୱେଷ୍ଟ। ଇ ମନ ଗୁଟେ କିଏ ବୋ? ଏନ୍ତା ଲୋକର କଥା ଇନ ଶୁନି କରି ୟାର ଛାଡି ଦିଅ ବୋ, କୁକୁର ଭୁକୁଥିସନ୍ ନା, ବୁଝଲ କି ନାଇଁ? ବହୁତ ରାଗି ଯାଇଥିବେ ବୋ, ଆମର ହିଆଡ଼ର ଲୋକ ଦେଖିକିନା। ରାଗ ଲେ କାଁ କରମୁ ଆଡ଼େ ଭାଇ? ଯେନ୍ତା କାମ କରବ ତ ସେନ୍ତା ସହବାକେ ପଡବା, ସେନ୍ତା ଶୁନବାକେ ପଡବା।